ଟା ଉଲଟା ପାଲଟି ଗଲାଲ କଣ କରିବା ବିଲୁ? ଆମ କାର୍ଯ୍ୟଟା ଟିକେ ଅବହେଲା ହେଇଗଲା। ଚନ୍ଦନ ସନ୍ଧାନ ମୁଁ ଯାଇଥିଲି ଚନ୍ଦନକୁ ହତ୍ୟା କରିବା ପାଇଁ, କିନ୍ତୁ ହେଲେ ସେ ମିଳିଲା ନାହିଁ। ଅବେ ଚକରା, ଏବେ କେମିତି କରିବାକୁ ପଡ଼ିବ ସେ ପ୍ଲାନ୍ଟା ଟିକେ ମୁଣ୍ଡରେ ଖଟେଇ ଦେଖିବେ। ମୋ ମୁଣ୍ଡକୁ ଆଉ କିଛି ପଶୁଣି ଲୋ ପଶୁଣି। ଆବୁ ପଶେଇକି ଦେଖବେ। ଆବେ ମୁଣ୍ଡ କଣ କାମ କରିଲେ ତ ପଶିବ? ମୁଁ ଶୁଣିବାକୁ ପାଉଛି ଚନ୍ଦନ ପ୍ରବୀଣ ଆଉ କଣ ସେ ତୁଳସୀ ତା ପ୍ରେମିକା ସମସ୍ତେ ରାଜ୍ୟକୁ ଫେରି ଆସୁଛନ୍ତି। କଣ କହୁଛୁ ଭାଇ? ହଳେ ଅପା, এই বিলু পাই সবু গড়বড় হয়ে গলা গড়বড়। যদি চন্দন যদি খালাস করে দিয়েছিলে এই ঝামেলাটা আর আসি না থাকতা লোপা। अबे चकरा, ये बिल्लू बलिया सिंह केबे भी हारिबा शिखिनी। মো বুঝুছি না বুঝুছি তুমি। से माने होछि गोटिए बेंच टोका हातरे चिपिडी देले दूध बाहरी बोलो दूध। হ্যালো, সেটা কুহানিয়া কথাটা মু কেতে কেতে দেখিছি। কে জীবন ধন পাই জীবন গলা, কে পণ পাই জীবন গলা, কে স্ত্রী পাই জীবন গলা মু নিজ আখিরে দেখিছি। আর মু এଠି রহিবিনি লো। তম এ রাজ্যভার তমে সম্ভাଳ আর মতে ছুটি কর। হ্যালো এ আপা, মু চালিনি লো, মু আউ এଠି রহিবিনি। लाइबे चकरा हेमती हेले कोन हेबो की। আরে বাবা, তোরা এই তোমার মন্ত্রীপণ দরকার নেই কি সেনাপতিপণ দরকার নেই। अबे ए कांची गडरे जेते धन तोते परा सबु देबु। না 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 না, মতে কিচ্ছি দরকার নেই লো বাবা বিল্লু। ମୁଁ ଆଉ କିଛି ଚାହୁଁନି। ଜୀବନ ବଞ୍ଚିଥିଲେ ଭିକ ମାଗିବି ଭିକ, ହେଲେ ନା ନା ମୋ ଜୀବନଟାକୁ ନଷ୍ଟ କରିବିନି। ଆରେ ମୁଁ ଏ ଯାଇ ବାହା ହେଇନି, ସଂସାର ସୁଖ ଜାଣିନି। ମୁଁ ମରିଲେ ମତେ ଜୀବନ ଆତ୍ମା ଶାନ୍ତି ମିଳିବନି, ଭୂତ ହେଇ ମିଳିବି ଭୂତ। ମୁଁ ଚାଲିଲି। ଆଉ ମନ୍ତ୍ରୀ ପଦଟା ପାଇଦେଲେ ନା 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 ନା, ଏ କାଞ୍ଚିଗଡ଼ ରାଜ୍ୟରେ ତୋ ପ୍ରତି ଏ ନାରୀ ମାନେ ଲାଇନ୍ ଲାଗିବେ। ମତେ ଜୀବନ ବଞ୍ଚିଲେ ତ ମନ୍ତ୍ରୀ ପଦ ମିଳିବ। ଆଉ ମୁଁ ଚାଲିଲି ରେ ବାବା, ଚାଲିଲି। କଣ କରିବା ବିଲୁ? ଆଲୋ କୁରାଙ୍ଗିନୀ, ସେ ସଲା ଚକରାଟା ଚାଲିଗଲା। ମହାରାଣୀ କୁରଙ୍ଗିନୀ, କହ ବିଲୁ। ମୁଁ ହେବି ଏ କାଞ୍ଚିଗଡ଼ ରାଜ୍ୟର ରାଜା, ଆଉ ତୁମେ ହେବ ଏ କାଞ୍ଚିଗଡ଼ ରାଜ୍ୟର ପାଟରାଣୀ। ଆମେ ତୁମେ ଏବେ ପ୍ରେମରେ ମାତି ସଙ୍ଗୀତର ଗାନ ଗାଇବାଲୋ। ତେବେ ପ୍ରେମଟା ଗାଇ ଦିଆଲୋ।
କ'ଣ ଏଇଥିପାଇଁ ମୁଁ ତୁମକୁ ଆରେ, ତୁମେ ମିଶି ଆମ ଏ କାଞ୍ଚିଗଡ଼ ରାଜ୍ୟର